हाय गाइस, जय जगन्नाथ, नमस्कार। केमती अच्छे समस्ते? आशा करुँची समस्ते बहुत भलरे थे। मु तो बहुत भलरे अच्छी। वीडियो टी फुल देखा पूर्व आगे सब्सक्राइब कर दिंतु, लाइक कर दिंतु, शेयर कर दिंतु आ कमेंट माध्यम निश्चिंत भाव में जनातु जे वीडियो केमती लगिला। आ फुल वीडियो देखो जानीपारे मुझे कड़े जाऊँगी। एक्चुअली मुझे महाविनायक जाऊँगी, मोर गोटे सांगर सेरिमनी अच्छी। तो चलतु देखा महाविनायक आम केमी एंजॉय करुँ सांग मान सहित। जो मैंने मो चैनल ले नुआ अच्छा जल्दी जल्दी जाए सब्सक्राइब कर दियो। प्लीज़ सब्सक्राइब टू माय चैनल। और बहुत मात्रा वीडियो टी को शेयर करंतु, फुल वीडियो देखंतु, केमती लागिला कमेंट रे निश्चिंत भाव में जनातु। महाविनायक गला बेले पूर्वर गोटे गाँ पड़े, आम एपटे सर्ट रास्त जाऊँ। से गाँव में गोटे बहुत भल प्रभु श्री जगन्नाथ मंदिर अच्छी। आई रथ टଣା भी हुए। देखो एपटे रथ थुआई। यहाँ हूँ आम सर्ट रास्ता अच्छी आम महाविनायक जावाई। एक्चुअली आम एपटे जाता कौटे रास्ता काम होगा, आम गाड़ी जापर बैक करना आम मेन रोड पटे जीव।
मेन रोड पटे पड़े आसिलु। ଏବେ ବର୍ଷା ବି ଟିକେ ଟିକେ ଷ୍ଟାର୍ଟ ହେଇଯାଇଛି, ଦେଖିପାରୁଥିବେ କାଚରେ ଟିକେ ଟିକେ ବର୍ଷା ବି ପଡ଼ିଛି। ଭିଉ ପୁରା ମସ୍ତ ଅଛି। ଆକ୍ଚୁଆଲି କେବେ ମହାବିନାୟକ ଆସନ୍ତୁ, ଯେଉଁମାନେ ଆସିନାହାନ୍ତି ଜାଣିପାରିବେ। ଏଠି ବହୁତ ବଢ଼ିଆ ଲାଗେ, ବହୁତ ଭଲ ପ୍ଲେସ୍, ଆଉ ଭିଉ ପୁରା ମସ୍ତ। ଫଟୋ ସୁଟ୍ କରିବା ପାଇଁ ବହୁତ ଭଲ ହେଇଛି। ଦେଖନ୍ତୁ ପାହାଡ଼ ବି ବହୁତ ସୁନ୍ଦର ଦେଖାଯାଉଛି। ଏବେ ଆମେ ଆସିକି ପହଞ୍ଚି ଗଲୁ ମହାବିନାୟକ ଫ୍ରଣ୍ଟ ଗେଟ୍ ପାଖରେ। ଏଇଠି ଆମର ହନୁମାନଜୀଙ୍କ ମନ୍ଦିର ବି ଅଛି, ଦେଖିପାରୁଥିବେ। ଏପଟ ସାଇଡ଼ରେ ଆମର ମନ୍ଦିର ଅଛି। ବଟ୍ ଆମର ଯିବାର ଥିଲା ମହାବିନାୟକ, ଆମେ ଏବେ ଉପରକୁ ଚାଲିଲୁ। ଟିକେ ଟିକେ ବର୍ଷା ବି ହେଉଛି, ବହୁତ ଭଲ ଲାଗୁଛି। ଦେଖନ୍ତୁ ଏବେ ଆମେ ଆସିକିନା ପୁରା ଉପରେ ପହଞ୍ଚି ଗଲୁ ମହାବିନାୟକ ମନ୍ଦିର ପାଖରେ। ଆକ୍ଚୁଆଲି ଆମର ଥିଲା ଗେଷ୍ଟ ହାଉସ୍ ଗୋଟେ ଅଛି ସେପଟେ, ତ ସେଠି ଆମର ଅଛି। ଏବେ ଆମେ ଚାଲୁ, ମାନେ ସାଙ୍ଗମାନେ ଆସୁଛନ୍ତି ପଛରେ। ଆଉ ସାଙ୍ଗମାନଙ୍କୁ ବହୁତ ଲାଜ ବ୍ଲଗ୍ରେ ଆସିବା ପାଇଁ। ସମସ୍ତେ ତ କମ୍ଫର୍ଟେବୁଲ୍ ନୁହଁ ନା ବ୍ଲଗ୍ରେ ଆସିବା ପାଇଁ। ସମସ୍ତଙ୍କୁ କ୍ୟାମେରା ଫେସ୍ କରିବା ପାଇଁ ଭଲ ଲାଗେନି। ତଥାପି ବହୁତ କଷ୍ଟରେ ଏମାନଙ୍କୁ ଟିକେ ଟିକେ ଆଣିଛି ବ୍ଲଗ୍ରେ। ବହୁତ କଷ୍ଟରେ ସେ ଆସିଛନ୍ତି, ନହେଲେ ତାଙ୍କର ଜମା ବି ଇଚ୍ଛା ନଥିଲା। ବହୁତ ବାଧ୍ୟ କରିକି ତାଙ୍କର ଭିଡ଼ିଓ କିଛି ବନେଇ ଦେଇଛି। ଦେଖନ୍ତୁ କିଛି କିଛି କ୍ଲିପ୍ରେ ଅଛନ୍ତି। ଏଠି ଦେଖନ୍ତୁ ଆମର ଗୋଟେ ଝରଣା ଆସିଛି, ହାତୀ ସୁନ୍ଦର ପାଣି ଏମିତି ବାହାରୁଛି, ବହୁତ ବଢ଼ିଆ ଲାଗେ। ମହାବିନାୟକ ବହୁତ ବୋଲବମ୍ ଆସନ୍ତି, ତ କାଉଡ଼ିଆମାନଙ୍କ ପାଇଁ ଏସବୁ ହେଇଛି। ଆଗରୁ ଏସବୁ ନଥାଏ, କାଉଡ଼ିଆମାନଙ୍କ ପାଇଁ ହିଁ ହେଇଛି। କେତେ ସୁନ୍ଦର ଲାଗୁଛି। ଆମେ ମନ୍ଦିର ନ ଯାଇକି ଆମେ ଗୋଟେ ଯାଉଛୁ, ଆମର ଏପଟେ ଗୋଟେ ରାସ୍ତା ଅଛି, ତ ଆମେ ଏବେ ଯାଉଛୁ ଗେଷ୍ଟ ହାଉସ୍।
ଆଉ ଗୋଟେ କଥା ହେଲା ମହାବିନାୟକରେ ହେଉଛନ୍ତି ପ୍ରବଳ ମାଙ୍କଡ଼। ତ ଯେତେବେଳେ ଆସିବେ ଜିନିଷପତ୍ର ଦେଖିକିନା ରଖୁଥିବେ, ନହେଲେ ଭିଡ଼ିକି ନେଇ ପଳେଇବେ ପୁରା। एपटे देखो मंदिर भी टिके टिके देखा जाउची एटू। पहाड़ पूरा मस्त लागुची, एमान को बहुत लाज। आको टिके देखो कौन होउची से। फ्रेंड्स देखंतु ये होजन मो संग माने ए हाय को दियो हाय लीजिए हाय। एटी मैडम कर फोटो शूट चली। ये होजन बेस्ट फोटोग्राफर। देखंतु एठी आम केडीपी गर्ल पुष्पा फोटोशूट रे बिजी अछंती। आज पूरा फुल मेकअप रे आछंती। सांगर रिंग सेरेमनी बोली सी एठी रिंग सेरेमनी करे बोली भाबी देछंती। आमे बे बाहर अच्छे, आमे भीतर को भी जाइनु। आ देखो तो पहाड़ ऊपर बादल पूरा माने वर्षा आसी, बादल पूरा कोला पूरा पाखरे अच्छे, बहुत सुंदर देखा जाउची। एबे टिके टिके वर्षा हैला, एमानु टे देखंतु वर्षा रे पूरा चुन्नी फुन्नी मुंड रे पकेकी चलले। एबे हम आसी के पहुंची गलु गेस्ट हाउस पाखरे। तापर एबे वर्षा पूरा जोरे हैला। देखो तो केते जोरे वर्षा होउची एपटे। ये गोटे भल मजा जिनस देखु मांकड़ पूरा ये बसी पाखक गली से पूरा केमी कामुड़ा हूँ। जदि यहाँ न था तो मत मारी था बाबू, से मतलब मारी था से कामुड़ी। देखो देखो से कौड़ा हूँ सी
ଆଉ ଇଏ ଗୋଟେ ଏଇଠି ବସିଛି ତାକୁ ନିଦ ଲାଗୁଥିଲା କି କ'ଣ ଖାଲି ତ ଢୋଳଉଛି ଆଉ ଡାକିଲେ ବି ଶୁଣୁନି କିଛି ନାହିଁ ବସିକି ଖାଲି ଢୋଳଉଛି। ଏପଟେ ଆକୁ ଦେଖନ୍ତୁ ଏ ପୁରା ତା ଛୁଆକୁ ଧରିକି ଅଛି। ଏବେ ଆମେ ଚାଲିଲୁ ପାର୍କ। ଆକ୍ଚୁଆଲି ସେ ଯେଉଁ ଗେଷ୍ଟ ହାଉସ୍ ଅଛି ତା ତଳେ ପାର୍କଟା ଅଛି। ଏବେ ଆମେ ଚାଲିଲୁ ଦେଖନ୍ତୁ। ଇଣ୍ଟରେଷ୍ଟିଂ ସିନ୍ ତ ଏବେ ଅଛି ଆଗକୁ ଦେଖନ୍ତୁ। ଏଇ କ'ଣ କରୁଛ ସେଠି? କସୁଛ ତମେ ଏମିତି କସୁଛ? କସିଗଲେ କସିଗଲେ କ'ଣ ଏମିତି ହଉଛ ତମେ? No, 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 no. ଏବେ ଆସିଯାଇଛି ମନ୍ଦିର ପାଖକୁ। ଦୁର୍ଭାଗ୍ୟବଶତଃ ମନ୍ଦିର ଭିତରକୁ ଯାଇପାରିଲିନି କ'ଣ ପାଇଁ ନା ଖାଇ ଦେଇଥିଲି ସେଥିପାଇଁ ଗଲିନି ଆଉ। ଏବେ ଆମେ ଚାଲିଲୁ ଘରକୁ। ଆକ୍ଚୁଆଲି ତାଙ୍କ ସହିତ ଆସିଥିଲି କିନ୍ତୁ ମୋର କିଛି କାମ ଥିଲା ତାପରେ ସେମାନେ ରହିଲେ ତ ମୁଁ ପଳେଇ ଆସିଲି। ଆପଣମାନେ ଭାବୁଥିବେ କି ସାଙ୍ଗର ରିଙ୍ଗ ସେରିମନି ଥିଲା ବଟ୍ କିଛି ଭିଡ଼ିଓରେ ତ କିଛି ସେଭଳିଆ କିଛି ନାହିଁ। କିନ୍ତୁ ସମସ୍ତେ ତ ସେସବୁକୁ ପସନ୍ଦ କରନ୍ତିନି ତ ସେଥିପାଇଁ କିଏ କାଳେ କ'ଣ ଭାବିବେ ତ ସେଥିପାଇଁ ଭିଡ଼ିଓରେ କିଛି କ୍ଲିପ୍ ବି ଆଣିନି। ଆଉ ଯାହାକୁ ଯେଉଁଟା ପସନ୍ଦ ତ ସରି କ୍ଷମା କରିବେ। ଆଉ ଏବେ ଚାଲିଲି ଘରକୁ। ଦେଖନ୍ତୁ ପଛରେ ପାହାଡ଼ କେତେ ସୁନ୍ଦର ଦେଖାଯାଉଛି।